ܡܢܝܗ. ܕܘ ܐܬܝܢܐ ܒܝܬ ܐܚܪܙܬܐ ܕܫܦܥ ܕܟܪܢ ܣܡܘܝܐ ܠܘܟ ܣܬܘܪܝܘ، ܡܪܠܘܟ ܫܡܘܢܐ ܠܐ ܕܟܪܠܘܟ، ܣܡܠܘܟ ܣܬܘܪܝܘ، ܡܪܠܘܟ ܟܝܬ ܢܘܫܐ ܫܘܬܘܣܐ ܟܡܕܥܢ ܒܘܫ ܘܠܐ ܕܘ ܣܝܦܘ، ܒܣ ܠܘ ܟܬܘܒܐ ܡܕܐ ܘܠܘ ܟܘܣܝܡܝ ܡܕܐ ܘܐܘܟܐ ܒܩܦܝܣܘܬܐ ܕܡܝܢܐ ܠܗ. ܐܬܝ ܡܬܦܥܠܢܘܬܐ ܥܠ ܐܘ ܡܝܕܢܐ ܘܗܝܘ ܫܡܐ ܕܣܝܦܘ ܣܢܬܪ ܘܕܘ ܕܨܒܪܝ ܐܛܡܢ ܘܡܢܝ ܐܝܨܒܘܬܬܐ ܡܢܗ ܡܬܦܥܠܢܘܬܢܝ. ܝܟ ܕܡܪܠܘܟ ܒܩܡܝܬܐ، ܫܡܘܢܐ ܠܐ ܕܟܪܠܝ. ܫܘܬܘܣܐ ܘܠܘ ܫܚܨܬ. ܐܘܢܐ ܡܨܘܪܠܝ problem. ܟܝܬܘ ܩܛܪܐ ܟܪܘܢܝܣܟ ܒܝܢ ܕܘ ܥܡܝܕܢ. ܟܘܚܘܙܝܢܐ ܢܘܫܐ، ܟܡܝ ܐܘܢܐ ܣܡܠܝ ܗܘܟܐ، ܐܘܢܐ ܣܡܠܝ ܗܘܟܐ، ܐܘܢܐ ܣܡܠܝ ܗܘܟܐ. ܘܟܝܬܘ ܢܘܫܐ ܣܬܐ ܟܘܫܘܓܠ ܒܫܠܝܘܬܐ. ܐܘܢܐ ܡܚܬܠܝ ܡܝܕܘܢܐ ܡܩܒܠ ܕܚܕܘܢܐ concrete ܝܥܢܝ. ܡܬܠܐ ܠܢܐ ܕܟܬܝܘ ܕܟܘܚܘܠܩ ܡܕܐ، ܡܚܘܝܠܝ ܓܢܒܐ ܕܨܘܘܥܐ. ܘܓܢܘ ܠܐ ܟܘܕܥܢܐ ܐܘ ܚܫܘ ܕܟܬܘܒܐ ܗܠ ܥܕܢܐ ܕܛܒܥܠܗ. ܠܐ ܟܘܕܥܢܐ. 90 ܟܬܘܒܐ. 90 ܟܬܘܒܐ. ܐܬ ܟܘܚܘܙܬ ܠܗ ܓܠܒܐ ܢܩܒܬܐ ܫܡܥܢ. إنسان ܟܬܠܘܟ ܒܚܨܪܐ، ܗܠ 90 ܟܬܘܒܐ ܛܒܥܠܗ. ܟܝܒܢ ܡܩܬܠܝܢܐ، ܟܝܒܢ ܡܓܕܠܝܢܐ ܥܠ ܐܝ ܫܘܝܘܬܐ ܕܟܬܘܒܢܝ ܡܝܕܘܢܐ ܒܣ. ܘܓܢܘ ܟܘܥܒܪ ܒܐ ܐܪܫܝܒܐ، ܟܘܢܘܦܩ ܡܝܕܘܢܐ، ܟܘܡܘܦܩ ܡܝܕܘܢܐ ܕܐܘ ܥܡܝܕܢ ܬܠܝܢܐ ܐܠܗ أبداً. ܓܠܒܐ ܡܐ ܟܬܘܒܢܝ ܗܢܐ ܡܢܗ ܐܘܢܐ ܩܪܠܝ، ܐܢܝ ܕܐܟܣܝܘܢ ܡܝܕܘܢܐ، ܘܐܝܫܐ ܬܣܬܘ ܛܒܬܐ، ܕܡܝܢܐ ܡܫܓܘܠܢܐ ܥܠ ܐܘ ܫܝܠܐ ܕܘ ܣܝܦܘ، ܘܟܬܘܒܐ ܕܕܝܘܝܕ ܓܢܬ، ܗܘܟܐ ܚܠܝܡܘ ܝܘ. ܟܘܠܗ ܡܘ ܫܘܓܠܘ ܕܘ ܓܢܘ ܕܟܘܡܘܦܩ ܡܐ ܐܪܫܝܒܐ ܝܘ. ܗܢܐ ܡܬܠܐ concrete ܟܘܡܢܘ ܠܗ، ܢܘܫܐ ܗܘܟܐ ܟܫܘܓܠ. ܐܢܐ ܩܐ ܗܘܝ ܕܒܬ ܚܕ ܦܪܨܘܦܐ ܒܘ Facebook، ܝܥܢܝ ܐܫܡܕ ܠܘ ܕܘ ܫܘܬܘܣܐ ܘܠܘ ܕܘ ܫܚܨܐ، ܠܐ ܟܡܕܟܪ. ܟܬܘܒܠܗ ܡܚܬܠܗ ܣܪ̈ܛܘܬܐ، ܩܝܘ ܟܘܡܗܓܡ ܥܠ ܨܒܪܝ ܐܛܡܢ، ܥܠ ܣܝܦܘ ܣܢܬܪ. ܐܝܟܘ ܟܘܡܕܟܪ ܐܫܡܐ ܕܘ ܫܘܬܘܣܐ ܘܕܘ ܫܚܨ؟ ܠܝܬ. ܒܣ ܗܪܟܐ ܡܕܐ interessant ܩܝܘ ܗܢܘ، أكيد ܠܘ ܗܝܐ ܒܘ ܨܒܝܢܐ ܕܪܘܚܗ ܟܬܘܒܠܗ، أكيد ܐܬܝܠܗ ܡܕܘܟܘܬܐ، ܣܡܘ ܡܝܕܢܐ، ܡܘܦܩܘ ܡܝܕܢܐ. ܩܝܘ ܡܚܣܠܗ ܐܘ ܟܪܝܬܝܟܢܘ ܟܘܡܠܩ، ܝܥܢܝ ܟܘܪܘܟܘ ܥܠ ܣܝܦܘ ܣܢܬܪ ܘܥܠ ܨܒܪܝ ܐܛܡܢ. ܩܝ؟ ܡܫܝܠܝܢܐ ܐܚܢܐ ܐܘ ܫܝܠܐ، ܐܘ ܠܒܐ ܕܘ ܫܝܠܐ ܬܡܐ ܝܘ ܥܕܘ. ܐܘܢܐ ܡܢ ܡܪܠܝ، ܒܝܬ ܐܚܪܙܬܐ تقريباً ܕܝ ܫܒܬܐ ܕܫܦܥ. ܟܝܬܘ ܚܨܪܐ ܟܘܣܝܡܝ ܡܕܐ، ܟܝܬܘ ܗܢܐ ܣܬܐ ܠܐ ܟܘܣܝܡܝ ܡܕܐ. ܐܘܢܐ ܡܫܝܠܝ ܒܘܚܘܢܐ ܟܘܣܝܡܬ؟ ܠܘ. ܗܟܐ ܟܝܬܘ ܡܘܦܩܐ. ܥܒܝܪܬ ܒܐܪܫܝܒܐ؟ ܠܘ. ܗܟܐ ܥܒܝܪܬ ܡܘܦܩܐ. ܟܬܘܒܐ ܛܒܥܠܘܟ، ܗܬ ܡܩܡ ܪܘܚܘܟ، ܐܘ ܫܘܬܘܣܐ ܕܘܟ، ܥܠ ܐܘ ܫܝܠܐ ܕܘ ܣܝܦܘ؟ ܠܘ. ܗܟܐ ܟܝܬܘ ܡܘܦܩܐ، ܝܥܢܝ ܚܘܙܝܢܢܐ ܟܬܒܬܘ، ܬܪܝ ܡܐ ܟܬܘܒܐ ܡܐ ܐܪܫܝܒܐ ܡܣܝܠܢܝ. ܟܬܒܬܘ ܐܟܕܝܡܝܟܝܬܘ ܥܠ ܐܘ ܫܝܠܐ ܕܘ ܣܝܦܘ ܟܬܘܒܠܘܟ؟ ܠܝܬ، ܗܟܐ ܟܝܬܘ ܚܘܙܝܢܐ ܠܗ. ܒܬܪ ܟܣܝܡܬ، ܝܥܢܝ، ܒܘܚܘܢܐ ܘܠܐ ܟܘܕܥܢܐ ܡܘܢܐ، ܩܘܪܬ ܒܐ ܐܘܢܝܒܪܣܝܬܬ ܟܣܝܡܬ دكتوراه ܥܠ ܐܘ ܣܝܦܘ. ܬܝܡܐ ܚܝܬܐ ܚܘܙܝܢܐ ܠܗ. ܐܡܐ ܡܝܕܘܢܢܝ ܐܘܢܐ ܡܪܠܝ. ܠܐ ܟܠܘܙܡ ܬܘܢ ܥܠ فلان شخص ܝܐ فلان ܫܘܬܘܣܐ. ܡܬܠܐ ܕܘ ܒܝܢܐ. ܓܦܘ ܘܓܒܘ ܕܦܘܪܩܘܢܘ ܟܬܘܐ ܝܠܗ ܣܘܚܬܘ ܕܥܠ ܐܘ ܣܝܦܘ، comité ܕܘ ܣܝܦܘ. ܩܝܘ ܗܢܟ ܠܡܕܐ ܥܠ ܪܘܚܗ؟ ܡܫܝܠܝܢܐ. غير ܦܪܨܘܦܐ ܕܟܘܦܘܠܚ، ܕܡܝܢܐ ܐܟܣܐ، ܐܘ ܫܘܬܘܣܐ ܕܐܟܣܐ، ܐܘܙܓܢ ܟܠܕܘ ܝܥܩܘܒ ܪܘܥܝܘ، ܛܒܥܐ ܗܢܟ ܣܬܐ ܟܬܘܒܐ، ܓܠܒܐ ܘܡܘܦܩܐ، ܡܬܪܓܡܐ ܟܬܘܒܐ ܕܢܦܩܝ. ܩܝܘ ܗܢܝ ܠܡܕܐ ܥܠ ܪܘܚܗ؟ ܩܝܘ ܫܚܨܬ غير ܕܟܘܡܫܓܠ ܒܘ ܫܝܠܐ ܕܘ ܣܝܦܘ ܠܡܕܠܗ ܥܠ ܪܘܚܗ ܘܡܝܕܢܐ؟ ܥܝܬܘ ܠܐ ܡܫܓܠܐ ܥܠ ܡܝܕܢܐ، ܡܫܓܠܐ ܒܣܝܦܘ، ܒܣ ܠܐ ܡܫܓܠܐ ܥܠ ܡܝܕܢܐ. ܩܝܘ ܠܡܕܐ ܚܕ ܡܢܝ ܥܠ ܪܘܚܗ؟ ܟܘܡܪ ܝܥܢܝ. ܝܐ. ܝܥܢܝ، ܐܝ ܡܥܢܝܕܐ، ܐܡܐ ܡܝܕܘܢܢܝ، ܐܢ ܢܩܨܢܝܬܢܝ، ܪܟܝܒܝ ܝܢܐ ܩܝܘ ܥܠ ܣܝܦܘ ܣܢܬܪ، ܥܠ ܨܒܪܝ ܐܛܡܢ. ܐܘܢܐ ܠܐ ܡܪܠܝ ܡܕܐ. ܒܣ ܐܢ ܢܩܨܢܝܬܢܝ ܝܢܐ ܩܕ ܡܚܬܝܢܢܐ، ܗܟܐ ܠܐ ܬܝܘ ܗܘܟܐ ܣܬܐ، ܛܪ ܢܘܦܩ، ܛܪ ܕܘܡܪ. ܐܘܢܐ ܡܨܘܪܠܝ ܐܘ ܩܛܪܐ. ܗܟܐ ܠܐ ܬܝܘ ܫܪܘܠܘ، ܐܚܢܐ ܟܠܐ ܡܬܡܢܝܢܐ، ܐܘ ܥܕܘ ܡܪܟܐ ܣܝܡܝܢܐ ܩܪܝܬܘ. ܕܡܝܢܐ ܐܘ ܥܕܘ ܚܙܐ ܠܝ ܒܝܢ ܕܐ ܟܘܡܢܬܘܪܢܝ، ܕܗܝܘ ܫܩܝܠ ܒܘ Facebook ܐܥܠܗ، ܡܐ ܦܪܨܘܦܐ ܡܐ ܓܦܘ ܢܚܝܬܝ ܡܘܦܩܐ ܡܬܠܐ، ܐܚܢܐ ܣܡܠܢ ܗܢܘ، ܐܚܢܐ ܣܡܠܢ ܗܢܘ، ܐܚܢܐ ܣܡܠܢ ܗܢܘ، ܘܗܢܘ ܠܐ ܬܝܘ ܡܕܐ ܕܟܘܡܪ ܗܝܐ ܣܡܠܗ ܗܘܟܐ مسائل، ܝܐ ܣܡܠܗ ܫܘܓܠܐ ܘܡܕܐ ܕܟܘܡܪ، ܟܡܕܥܐ ܐܒܐ، ܛܪܕܘܬܢ، ܡܢܐ ܡܢ ܣܡܠܗ، ܡܢܐ ܡܢ ܠܣܡܠܗ، ܒܘ ستوديو، ܗܟܐ ܐܘܢܘ ܥܕܘ ܡܫܓܠܝ ܒܝ ܕܥܘܬܐ، ܐܘܢܘ ܗܘܝܢܘ ܣܒܥܢܘ ܟܕ ܗܘܝܢܘ ܚܣܪܐ، ܛܪܕܘܬܢ، ܟܝܒܐ ܗܬܐ ܣܝܡܬ ܠܐ ܟܝܒܐ، ܐܘ ܫܡܥܢ ܣܘܝܡ ܬܚܪܙܬܘ ܥܡ ܦܪܩܘܢܘ، ܥܡ ܣܝܦܘ center، ܥܡ ܛܪܘܐ ܐܘܣܝܘ ܓܡܝܠ، ܝܐ ܐܘܣܝܘ ܐܒܪܗܝܡ، ܝܐ غير ܢܘܫܐ ܡܓܦܘ، ܘܨܒܪܝ ܐܬܡܢ. ܛܪܕܘܬܢ ܐܝܢܐ ܩܝܘ ܡܝ ܬܫܓܠ ܥܠ ܐܘ ܫܝܘܠܢܘ، ܡܢܐ ܡܢ ܣܡܠܗ ܡܚܬܝܢܐ ܠܗ ܩܡ ܕܘ ܥܡܘ. ܣܝܦܘ center ܝܐ ܨܒܪܝ ܐܬܡܢ ܣܡܠܗ ܡܕܐ ܒܘ ܫܟܠܢܘ، ܐܢ ܡܕܘܢܐ ܕܟܡܕܥܐ، ܝܥܢܝ، ܒܘܗܢܘ ܒܝ ܕܦܝܬܐ ܕܟܬܝܘ ܟܬܝܒܘ ܒܘܚܘܢܘ ܕܥܠ ܐܘ ܣܝܦܘ، ܐܚܢܐ ܟܡܬܘܢܝܢܐ. ܩܝ ܐܚܢܐ ܡܚܘ ܠܬܠܢ، ܫܘܓܠܘ ܠܬܠܢ، ܙܢܘ ܡܘܚܝܢܐ ܠܘ ܢܘܛܘܪܘ، ܙܢܘ ܗܓܡܝܢܐ ܥܠ ܢܘܫܐ ܕܟܡܘܦܩ ܫܘܓܠܘ، ܟܣܘܝܡ ܫܘܓܠܘ. ܒܝܢ ܕܐ commentaire، ܒܝܢ ܕܐ ܪܘܣܘܢܐ ܕܦܪܝܣ، ܚܬܘܝܬ ܐܬܡܠ ܟܘܡܢܐ ܒܘ ܡܚܪܝܢܐ ܘܚܕ ܟܬܒܠܗ ܟܘܡܪ، ܐܘ ܫܘܘܠܘ ܗܢ ܟܘܕܥܝ ܚܕܘܕܐ ܨܒܪܝ ܐܬܡܢ ܘܕܟܪܢܝܓܘ، ܐܘ ܫܘܘܠܘ ܗܢ ܟܒܐ ܡܟܬܐ ܥܡ ܚܕܘܕܐ ܬܪܡܨܦܠܗ. ܟܬܠܘܟ ܡܕܐ شخصي ܥܡ ܨܒܪܝ ܐܬܡܢ ܚܘ ܡܕ ܟܘܡܪ ܗܢܘ؟ ܠܘ ܥܡ ܨܒܪܝ ܐܬܡܢ، ܠܘ ܥܡ ܬܢ ܢܘܫܐ ܩܛܪܘ ܦܪܨܘܦܝܘ ܠܬܠܝ. ܒܬܪ ܐܘ ܡܕܐ ܕܐܘܥܕܘ ܡܠܝ، ܝܥܢܝ ܚܕܝ ܥܕܐ ܐܢܐ ܩܘܬܐ ܐܘ ܥܡܐ ܕܢ ܚܢܓܝ ܛܦܘܦܘܝܘ، ܐܢ ܠܐ ܐܘ ܥܡܘ ܓܘܢܘܝܘ ܕܡܝܢܐ، ܠܐ ܝܒܐ ܬܘܐ ܠܗ ܗܓܡܐ ܟܠ ܡܕܐ. ܒܣ ܗܐ ܫܚܨܐ ܕܟܬܢܐ عابرة، ܕܡܝܢܐ ܚܬܢܘ ܕܡܫܪܐ ܠܗ ܘܕܐ ܒܛܢܘ ܦܠܢ ܐܘ ܫܟܠ ܟܘܟܘܬܘ ܟܘܚܘܙܬ ܠܗ، ܝܥܢܝ ܠܬܠܗ ܗܓܡܐ ܒܪܝܬܘ، ܘܝܣܬܐ ܒܝܕܥܬܘ ܡܢܥܐ ܠܗ ܟܘܟܘܬܘ ܒܘ ܫܟܠܐ ܕܟܘܟܘܬܘ، ܗܠ ܗܢܘ ܫܝܘܠܘ ܗܓܘܡܘܝܘ، ܦܪܨܘܦܘܝܘ، ܫܘܬܐ، ܪܘܝܩ ܒܘ ܓܘܒܘ ܕܟܘܫܘܬܐ ܡܝܐ ܡܝܢܗ. ܒܒܐ، ܐܘ ܓܘܒܘ ܡܢܝܘ؟ ܐܘ ܓܘܒܘ ܐܘ ܥܡܘܝܘ. ܘܟܝܬܘ ܢܘܫܐ ܟܘܫܘܬܐ ܡܘ ܓܘܒܢܘ ܐܡܝܐ. ܠܬܢܐ، ܠܬܝܘ ܐܘ ܡܕܐ ܒܘ ܫܟܠܐ ܕܗܝܐ ܟܘܟܘܬܘ. ܫܝܘܠܘ ܦܪܨܘܦܘ ܠܝܬ، ܐܘ ܡܕܐ ܕܡܪܠܝ ܐܘܥܕܘ ܡܩܡ 6 ܫܢ̈ܐ، ܣܡܠܝ ܬܪܓܘܡܘ ܐܝܢܐ ܩܝܘ ܟܬܘܐ، ܝܥܢܝ ܣܘܚܬܘ ܕܣܝܦܘ center ܗܪܟܐ ܒܣܬܘܟܗܘܠܡ. ܟܬܘܐ ܠܗ ܟܢܘܫܝܘ ܓܘܢܘܝܘ. ܒܘ ܚܘܕܪܘ Assyrian Culture Center 2013. ܐܙܝܢܘ ܣܡܠܝ ܐܠܗ ܬܪܓܘܡܘ ܠܓܢ ܡܚܟܝܢܢܐ ܐܝ ܐܘܠܨܘܝܘܬܘ ܕܘ ܫܝܘܠܘ ܕܘ ܣܝܦܘ ܘܐܝ ܚܝܪܬܘ ܕܡܬܠܘܢܐ ܬܘܪܟܝܐ ܥܠ ܣܝܦܘ center. ܡܩܝܣ ܟܡܛܥܢܝ ܐܠܐ ܛܥܢܘ، ܝܘܩܪܘ. ܗܩܝܣ ܟܘܡܝܕܝ ܠܗ ܚܕ محاطة ܒܘ ܫܝܘܠܘ ܕܘ ܣܝܦܘ. ܟܘܣܡܢܘ ܐܠܗ ܬܪܓܘܡܘ ܟܡܚܟܝܢܢܐ، ܘܬܡܘ ܟܘܡܢܘ ܡܩܡ ܐܘ ܡܕܐ ܕܡܪܠܝ ܐܘܥܕܘ ܡܩܡ 6 ܫܢ̈ܐ ܟܘܓܘܪܫܢܘ ܙܘܗܘܪܐ ܝܠܗ. ܗܘܟܐ ܠܐ ܟܘܐ ܒܘ activism. ܒܘ ܟܪܘܟܘ ܟܒܘܪܡܢܘ ܦܘܬܢܘ ܒܪܝܬܘ، ܘܟܡܚܟܝܢܘ ܬܫܥܝܬܘ، حكاية ܕܫܡܥܢܘ ܠܗ ܡܪܟܐ ܡܪܟܐ، ܘܗܢܘ ܓܕ ܡܩܕܡܢܘ ܠܗ ܚܕ ܦܠܚܘܢܘ ܕܣܝܦܘ، ܚܕ ܒܘܚܘܢܘ ܠܐ ܟܘܐ. ܐܝܢܐ ܩܕ ܟܘܣܡܢܘ ܡܪܟܘܝܢܐ ܐܝ ܕܦܘ ܕܣܝܦܘ center، ܟܘܓܘܪܫܢܘ ܙܘܗܘܪܘ ܚܘܪ. ܠܐ ܣܝܡܝܢܐ ܡܕܐ ܡܚܬܝܢܐ ܝܘܩܪܘ Assyrian Genocide Research Center. ܫܪܚܐ ܡܢܝܘ ܝܡܥܢܐ ܕܐ؟ ܝܥܢܝ، ܘܐܝ ܢܘܩܙܬܘ ܕܒܘܚܘܢܐ ܕܘ ܩܛܘܠ ܥܡܘ ܐܬܘܪܘܝܐ. ܢܘܩܙܬܘ ܕܒܘܚܘܢܐ. ܐܘܟܝ. Research. ܠܬܠܢ ܚܩ ܐܘܥܕܘ ܕܡܫܝܠܝܢܐ ܒܬܪ ܡܘ ܝܘܡܘ ܕܪܟܝܒܘ. ܘܐܘܢܘ ܡܩܡ 6 ܫܢ̈ܐ ܐܘ ܡܝܕܢܘ ܡܫܝܠܝ، ܛܠܒܠܝ. ܐܕܝܘܡܐ ܠܬܠܢ ܚܩ ܕܝܕܢ ܕܡܝܢܐ ܟܡܕܥܬ ܐܘܢܘ ܟܫܘܓܢܘ ܠܝܙܒܘܬܘ ܕܘ ܣܝܦܘ. ܟܡܕܥܬ ܟܡܬ ܐܘܢܘ ܟܣܡܢܘ ܒܘܚܘܢܘ ܥܠ ܐܘ ܣܝܦܘ. ܟܡܕܥܬ ܟܡܬ ܐܘܢܘ ܟܣܡܢܘ دكتوراه ܥܠ ܐܘ ܣܝܦܘ. ܘܟܡܦܬܚ ܠܘܟ ܩܢܠܐ ܒuniversity ܕܒܘܣܛܢ، ܒClark University. ܒܣ ܬܡ ܡܕܐ ܥܠܝ ܐܝܕܘ concrete ܠܝܬ. ܐܚܢܐ ܠܬܠܢ ܚܩ ܕܐܘܥܕܘ ܕܡܝܢܐ. ܩܢܠܢܝ ܣܬܐ ܐܘ ܡܕܐ ܕܫܡܥܢܘ ܟܠܦܐ ܙܘܙ̈ܐ ܪܒܐ، ܝܥܢܝ ܗܝܘ ܙܘܙ̈ܐ private ܠܫܢ ܕܡܦܬܚܘ ܩܢܠܢ. طبعا، ܬܡ ܡܕܐ ܠܝܬܘ بلاش، ܐܘ ܦܠܚܘܢܘ. ܝܥܢܝ، ܟܠܢ ܕܟܬܢܐ ܒܘ ܦܠܚܘܢܘ ܐܘܡܬܢܘܝܘ، ܟܠܢ ܚܠܩܠܢ ܐܝ إمكانات ܕܝܕܢ، ܒܘ ܬܥܒܘ ܕܒܝܢܝ ܥܝܢܘܬܝܢܐ، ܒܘ ܫܘܓܠܘ ܕܫܘܓܠܝ ܘܝܢܐ ܫܘܓܠܘܢܐ private، ܦܬܚܝ ܘܝܢܐ إمكانات ܕܣܝܡܝܢܐ ܐܘ ܫܘܓܠܘ. ܩܝ ܩܘܠܘ ܚܝܪܘ ܐܟܣܐ ܬܒܐ ܡܪܟܘܐ ܦܠܓܢ ܡܠܝܘܢ استوديو، ܝܥܩܘܒ ܪܘܥܝܘ، ܐܟܝܠܗ ܦܠܩܘ ܡܝ ܡܘܒܝܠܝܐ ܕܝܕܗ، ܣܡܠܗ استوديو ܡܚܬܐ ܦܠܓܢ ܡܠܝܘܢ، ܣܡܐ ܬܚܪܣܝܘܬܐ، ܣܡܐ ܦܠܚܘܢܘ ܛܒܥܐ ܟܬܘܒܐ، ܣܡܐ conference، ܣܡܠܗ ܐܡܐ ܣܝܠܢܝ ܟܠܗ. ܒܣ ܡܐ ܚܣܪܣܬܐ، ܕܡܝܢܐ ܐܘܥܕܘ ܗܘܝ، ܘܨܒܪܝ ܐܬܡܢ ܢܦܩ ܠܝ ܚܠܘ ܒܘ ܗܢܢܘ، ܗܝܐ ܐܘܢܘ ܠܐ ܡܪܠܝ ܫܡܘܢܐ. ܒܣ ܗܢܘ ܡܚܠܩ ܠܗ ܗܢܘ ܕܡܝܢܐ. ܗܬ ܒܥܘܡܪܘܟ ܟܠܗ ܟܡܘ ساعات، ܟܡܘ ܝܘܡܐ، ܟܡܘ ܝܪܚܐ، ܟܡܘ ܐܫܢ̈ܐ ܫܓܝܠܘܟ، ܚܠܩܠܘܟ ܪܘܚܘܟ إمكانات ܠܓܢ ܣܝܡܬ ܩܕܡܬ ܦܠܚܘܢܘ. ܟܠܢ ܟܘ ܦܠܚܝܢܐ، ܟܘ ܫܘܓܠܝܢܐ، ܒܘ ܬܥܒܘ ܕܒܝܢܝ ܥܝܢܘܬܝܢܐ، ܘܟܘ ܚܠܩܝܢܐ ܠܢ إمكانات ܠܓܢ ܣܝܡܝܢܐ ܐܘ ܦܠܚܘܢܢ ܣܬܐ. ܒܣ ܗܬ ܠܘ، ܗܬ ܡܕܥܐ ܠܘܟ ܡܬ ܐܘܢܘ ܟܣܡܢܘ ܫܘܓܠܘ ܗܘܟܐ ܒܘ ܫܟܠܢܘ، ܘܟܘ ܛܘܠܒܢܘ ܡܥܕܪܘܢܘܬܘ. ܓܠܒܐ ܡܥܩܘܠܝܘ، ܠܝܬܐ ܒܐ problem. ܡܐ حق ܕܝܕܗ ܐܝܢܐ ܩܕ ܣܘܝܡ ܫܘܓܠܘܣܬܗ. ܒܣ ܗܢܝ ܒܢܫܢܐ ܟܘ ܫܘܦܥ. ܒܘܚܘܢܘ ܟܝܬ. ܛܪܕܘ ܡܪܠܢ. ܥܒܘܪܘ ܒܪܫܝܒܐ ܟܝܬ. ܗܟܐ ܟܝܬ ܡܪܠܢ. ܟܬܘܒܘ ܥܠ ܣܝܦܘ، ܟܕ ܡܘܦܩ ܠܗ ܠܘ ܓܢܘ ܘܠأقصى ܘܠغير، ܕܡܝܢܐ غير ܣܬܐ ܟܬܘܒܐ، ܝܥܢܝ ܠܘ ܒܣ ܗܢܝ، ܥܘܕܘ ܣܠܝܡܢ ܚܢܘ، ܟܬܘܒܘ ܟܕ ܣܠܝܡܢ ܚܢܘ، ܚܘܪܝ ܣܠܝܡܢ ܚܢܘ. ܟܝܬ، ܡܐ ܣܝܦܘ ܣܢܬܪ، ܕܛܒܥ ܠܗ ܕܟܝܬܝܘ ܕܝܕܗ ܝܥܢܝ. ܟܝܬ، ܠܝܬ. ܐܢܐ ܩܐ ܐܚܢܐ، ܐܘ ܪܘܠܝܕܢ، ܟܕ ܡܕܝܐ ܡܢܐ، ܐܘ ܪܘܠܝܕܢ، ܐܘ ܓܘܢܘܝܘ، ܐܘ ܫܪܫܘܝܘ، ܐܫ ܫܩܨܬ، ܐܫ ܫܘܬܘܣܐ، ܐ ܛܘܟܘܣܐ ܕܟܝܬܘ ܒܝܢ ܕܘ ܥܡܝܕܢ، ܕܟܡ ܕܥܢ ܒܡܬܠܘܢܘܬܘ، ܟܡ ܝܚܢܐ ܟܣܝܡܝܢܐ ܦܠܚܘܢܘ، ܘܡܩܒܠ ܕܐܬܣܬܐ، ܟܘ ܢܛܪܝ ܡܘ ܥܡܘ، ܡܥܕܪܘܢܘܬܘ، ܐܚܢܐ حق ܕܝܕܢ ܝܘ، ܐܝܒܘܠܝܬܝܕܢ ܝܘ، ܕܣܝܡܝܢܐ control ܐ ܡܕܢܢܝ، ܕܡܥܩܒܝܢܐ ܒܬܪܝܗ. ܐܝܢܐ ܩܕ ܠܐ ܣܝܡܝܢܐ ܐܘ ܡܕܢܘ، ܬܡ ܝܥܢܝ ܫܓܝܠܢ ܡܩܒܠ ܕܘ ܪܘܠܝܕܢ. ܥܘܕܘ ܐܚܢܐ ܠܬܢܐ ܓܒܘ سياسي ܕܡܘܝܕ ܦܣܩܘܢܐ ܕܐܡܪ ܗܢܘ ܟܣܝܡܝܢܐ ܠܗ، ܗܢܘ ܟܣܝܡܝܢܐ ܠܗ. ܠܬܢܐ ܦܝܬܣܐ ܣܬܐ ܗܪ ܟܐ ܦܬܚܝܢܐ ܦܝܬܣܐ ܡܙܒܢܝܢܐ. ܫܘܓܠܝܢܐ ܐܝ ܡܕܝܐ ܝܘ، ܡܝ ܡܕܝܐ، ܒܡܢ ܟܠܘܙܡ ܣܝܡܘ ܐܘ ܪܘܠܝܕܐ، ܐܚܢܐ ܗܢܘ ܟܡܫܬܥܝܢܐ ܠܗ. ܐܘ ܡܕܐ ܕܟܡܬ، ܐܝܢܐ ܩܕ ܣܡܠܢ ܐܘ ܦܘܬܘܚܘ ܕAssyria TV ܒܘ ܝܘܡܐ ܕܢܥܘܡ ܦܐܩ 2012. ܫܗܝ ܐܠܝܫܘܥ ܘܠܢܘ ܠܝ ܡܛܟܣܬܘ، ܠܝ ܡܬܠܘܢܘ ܕܝ ܡܛܟܣܬܘ، ܡܚܬ ܠܝ ܡܝܟܪܘܦܘܢ ܩܡ ܦܝܡܗ، ܚܕ ܡܢ ܢܘܫܐ ܕܣܡܘܝܐ ܠܡܩܒܠܘܢܘܬܘ، ܡܢ ܚܘܪܕܘܬܐ ܩܕ، ܝܥܢܝ، ܡܪ ܠܗ ܦܨܝܚܘܝܐ ܝܢܐ ܕܦܬܝܚܐ Assyria TV ܦܠܢܐ، ܡܢ ܚܘܪ ܩܕ ܛܠܒܝܢܐ ܚܫܘܒܐ ܡܢܟܘ. ܐܘ ܡܕܢܘ، ܝܥܢܝ، ܡܝܢܐ ܩܐ ܩܡܝܬܘ، ܘܢܝܫܘ ܕAssyria TV ܢܘ ܛܠܒܘ ܚܫܘܒܘ ܡܕܪܘܚܣܬܐ ܘܡܕܚܪܢܐ ܣܝ ܥܕܠܬܝܘ. ܘܟܘܬܐ ܠܒܘܠܝ ܓܠܒܐ ܛܘܦܘܢܘܝܘ، ܡܘ ܡܬܠܘܢܘ ܕܝ ܡܛܟܣܬܘ، ܡܪ ܐܚܢܐ ܣܬܐ ܟܒܥܝܢܐ ܕܘܬܝܬܘ ܡܚܫܒܝܬܘ، ܣܝܡܝܬܘ ܫܘܓܠܝܟܘ ܡܚܫܒܝܬܘ، ܐܚܢܐ ܐܘ ܫܘܓܠܝܢܐ ܟܘ ܣܝܡܝܢܐ ܠܗ. ܘܒܬܪ ܐܝ ܣܪܛܬܐ ܗܘܟܐ ܟܝܬܘ ܗܢܘ، ܒܝܢ ܕܘ ܥܡܝܕܢ، ܘܒܓܝܐ ܕܘ ܙܘܥܐ ܐܬܘܪܝܘܣܬܐ، ܐܝܢܐ ܩܕ ܡܝ ܣܡ ܡܕܘܢܐ ܗܢܘ ܗܓܘܡܘܝܘ. ܠܩܝܢܘ ܒܗܢܐ ܟܡܝ ܝܘ ܩܝ ܗܓܡܟܘ ܥܠ ܦܠܢ ܟܣ، ܡܢܘ ܟܠܝ. ܚܠܘܟ ܒܛܐ ܒܢܟ؟ ܠܘ. ܚܘܪ ܗܢܘ ܡܕܐ ܟܠܣܝܟܝܘ. ܒܘ ܛܝܒܘ، ܒܝ ܬܚܪܣܬܘ ܠܘܟ ܚܘܝܪ، ܒܣ ܫܡܥ ܒܝ ܐܕܢܘ، ܗܓܝܡ ܥܠ ܦܠܢ ܟܣ. ܗܐ، ܠܐ ܚܠܘܟ، ܐܘܟܝ. ܡܢ ܡܪܠܢ ܬܡܘ ܟܘܕܥܬ، ܥܠ ܡܢ ܡܫܓܠܢ ܟܘܕܥܬ، ܝܥܢܝ ܟܡܝ ܥܠ ܦܠܢ ܟܣ. ܝܘ ܬܪܝܘ ܡܘܫܟܠܢܘ. ܗܟܐ ܚܪܠܘܟ ܒܝ ܬܚܪܣܬܘ ܬܘܟ ܡܫܓܠ ܡܫܝܠ. ܗܟܐ ܚܪܠܘܟ ܒܝ ܬܚܪܣܬܣܬܐ. ܗܟܐ ܟܘܕܥܬ ܥܠ ܡܢ ܡܫܓܠܢ ܬܘܟ ܡܫܝܠ. ܐܢܐ ܩܐ ܠܐ ܟܘܕܥ ܡܢ ܡܫܓܠܢ. ܠܐ ܟܘܕܥ ܥܠ ܡܢ ܡܫܓܠܢ. ܘܒܣ ܗܘܟܐ ܗܓܝܡ. ܠܬܝܘ ܗܓܘܡܘ. ܐܚܢܐ ܟܕ تلفزيون، تمام. ܕܘ ܙܘܥܐ ܐܬܘܪܝܘ، ܒܣ ܟܘ ܚܕܡܝܢܐ ܐܘ ܥܡܝܕܢ ܓܘܢܘܝܘ، ܐܝܢܐ ܩܕ ܒܣ ܐܚܢܐ ܡܚܬܝܢܐ ܒܘ هدف. ܐܠܘ، سيدنا ܦܛܪܝܪܟܘ كريم، ܝܐ سيدنا لويس ساكو، ܗܢܘ، ܐܝ ܥܝܬܬܐ ܠܬܝܘ ܕܝܕܢ، ܗܓܡܝܢܐ ܐܥܠܗ. ܐܝܢܐ ܩܕ ܡܝܢܐ ܗܓܡܝܢܐ ܥܠ ܐܝ ܥܝܬܘ ܕܐ ܡܕܢܚܘܝܐ. ܐܝܢܐ ܩܕ ܡܝܢܐ ܐܚܢܐ ܡܥܪܒܘܝܐ، ܠܓ ܗܓܡܝܢܐ ܥܠ ܡܕܢܚܘܝܐ، ܝܐ ܠܓ ܡܦܩܝܢܐ ܐܝ ܫܪܘܠܘܬܘ، ܐ عيب ܘܥܪ ܕܟܝܬܘ ܬܡܘ. ܝܐ ܕܡܝܢܐ ܐܚܢܐ ܓܘܐ ܕܘ ܙܘܥܐ ܐܬܘܪܝܘ ܝܢܐ، ܘܐܠܐ، ܠܓ ܡܦܩܝܢܐ ܬܡܐ ܕܒܓܘܐ ܕܘ ܙܘܥܐ ܐܬܘܪܝܘ ܕܟܘܐ. ܐܝ ܡܛܟܣܬܘ ܣܝܡܘ ܦܘܕܘ، ܓܦܘ ܣܘܝܡ ܦܘܕܘ، ܙܘܥܐ ܣܘܝܡ ܦܘܕܘ، ܐܝܢܐ ܩܝܘ، ܝܥܢܝ، ܐܚܢܐ ܠܬܢܐ، ܠܬܝ ܐܘ ܪܘܠܝܕܢ ܒܣ ܦܪܚܝܢܐ ܟܬܦ̈ܐ ܕܐ ܓܒ̈ܐ ܕܐ ܫܘܬܘܣܐ، ܘܕܐ ܦܪܨܘܦܐ ܕܐ profile ܕܟܬܢܐ ܒܓܘܐ ܕܘ ܙܘܥܐ ܐܬܘܪܝܘ، ܘܗܓܡܝܢܐ ܡܦܩܝܢܐ عيب ܘܥܪ ܗܢܝ ܕܟܬܢܐ ܡܩܒܠ ܕܘ ܪܢܝܢܘ، ܗܢܝ ܕܟܘ ܚܫܒܝܢܐ ܢܐ ܒܝܚܐ ܣܪܚܪܝܬܘ. ܙܬܢ ܡܢܐ ܠܝܬ ܬܡܘ، ܟܠ ܢܘܫܐ ܟܝܒܗ ܣܘܝܡ ܡܕܐܘ. ܒܣ ܗܟܐ تلفزيون ܫܪܝܪܘ ܗܬ، ܗܟܐ ميديا ܫܪܝܪܬܘ ܗܬ، ܐܝܢܐ ܩܝܘ ܓܡ ܡܦܩܬ ܐ عيب ܘܥܪ ܕܝܕܘܟ ܕܪܘܚܘܟ ܣܬܐ. ܐܚܢܐ ܐܘ ܪܘܠܢܘ ܟܘ ܡܫܬܥܝܢܐ. ܡܬܠܘ concrete ܓܕܘ ܒܝܢܘ. ܐܘܢܘ ܐܘ ܡܕܢܘ ܕܟܘ ܡܫܓܢܘ ܠܗ، ܥܠ ܐܝ جدية، ܥܠ ܐܝ seriousness ܕܐ ܫܘܬܘܣܢܝ ܕܓܘܐ ܕܘ ܙܘܥܐ ܟܘ ܡܫܓܢܘ ܠܗ. ܡܬܠܘ، ܣܡܠܢ ܟܡܘ ܬܚܪܣܝܘܬܐ، ܡܪܠܢ ܗܢܘ ܡܢ ܫܝܘܠܘ ܕܠܬܝܘ، ܡܢ conférence ܠܬܝܘ جدي ܝܥܢܝ. ܣܡܠܢ critique، ܐܘܢܘ ܣܡܠܝ critique ܠܓܦܘ، ܐܘܡܢܘ ܩܝܘ ܐܝ ܕܪܒܐ ܐܘ ܡܬܠܘܢܘ ܕܓܦܘ، ܟܝܘܬܘ ܒconférence، ܚܕ ܠܬܝܘ ܡܬܠܘܢܘ ܕܓܦܘ ܟܘ ܛܘܪܐ ܟܘ ܡܫܓܠ ܒܫܡܐ ܕܘ ܫܘܬܘܣܢܘ، ܡܩܐܣ جديܘ، ܣܡܠܝ critique. ܐܬܝ ܐܘܣܝܘ ܐܒܪܗܝܡ ܐܦܪܗܡ ܗܪ ܟܡܐ ܓܦܘ، ܣܡܠܗ ܐܘ critique ܕܐ ܒܘ ܣܬܘܕܝܢܘ. ܠܝ ܣܡܠܢ ܗܘܟܐ ܡܘܚܝܢܐ ܟܝܦܐ ܘܣܘܟܪܝܢܐ ܐܘ ܬܪܥܘ ܩܘܠ ܕܘ ܥܡܘ. ܐܘ ܚܕ ܕܘܒܚ ܕܘܬܐ ܕܡܦܢܐ ܥܠ ܡܕܘܢܢܝ، ܡܘܦܩ ܐܘ ܡܕܐ ܕܠܬܝܘ ܡܪܠܢ ܠܬܝܘ ܛܪܝܨܘ، ܟܝܒܗ ܕܘܬܐ ܡܩܕܡ ܠܗ. ܒܣ ܐܝܢܐ ܩܕ ܣܘܟܪܝܢܐ ܐܚܢܐ ܥܝܢܝܬܢܐ ܥܠ ܡܕܘܢܢܝ. ܘܟܕ ܐܘܣܝܘ ܐܒܪܗܝܡ ܐܬܝ بشكل civiliserad ܡܕܝܢܘܝܘ، ܟܘܠܢ ܫܩܝܠܢ ܘܦܗܡܝܢܐ ܥܠ ܚܕܘܕܐ، ܡܫܓܠܢ ܦܬܝܚܐ. ܡܕܐ ܒܣܝܛ ܡܢܠܝܬ، ܟܠܘ ܬܪܥܐ ܦܬܝܚܐ ܩܡ ܣܝܦܐ ܣܢܬܪܣܬܐ، ܨܒܪܝܬ ܡܢܣܬܐ، ܘܡܢ ܟܡܝܬܫܓܠ ܐܥܠܣܬܐ. ܠܙܟܪܠܢܘ ܬܪܥܐ ܩܘܡܝܐ. ܗܝ ܟܕ ܐܘ ܡܬܠܐ ܕܒܘܫ ܫܒܛܐ ܕܘܪ ܕܡܪܠܘܟ ܚܙ ܒܛܠܐ ܝܠܝ ܡܪܠܗ ܟܡ ܝܥܕܘ ܗܓܡܟܘ ܘܣܡܟܘ ܗܘܟܐ ܦܠܢ ܘܗܝ ܠܚܙܐ ܠܗ ܛܝܒܐ. ܐܘ ܥܡܐ ܐܝܕܢ ܓܠܒܐ ܢܩܬ ܪܚܫܢܘܝܐ ܒܪܚܫܐ. ܗܢ ܡܢܝ ܕܪܚܫܐ ܟܡܫܡܥܝ ܟܐܡܪ ܫܘܓܠܘ ܥܡܠܘ ܐܣܝܪܝܐ ܠܝܬܠܗ غير ܡܕܡܚܝܐ ܦܢܘ ܦܢܘ ܗܓܡܘ ܥܠܢܝ. ܡܢ ܟܡܬܠܢܟ؟ ܝܐ ܕܘܥܪܢܘ ܥܠܢܘ، ܐܚܢܐ ܫܘܓܠܝܢܐ ܟܕ ܡܕܝܐ، ܐܝܟܐ ܟܝܬܐ ܡܕܐ ܕܟܚܙܝܢܐ ܐܘ ܥܡܐ ܟܠܙܡ ܕܘܕܥ ܐܒܐ، ܐܚܢܐ ܓܕ ܣܝܡܝܢܐ ܠܗ. ܗܢܘ ܠܐ ܬܝܐ ܗܓܡܐ ܥܠ ܬܢ ܢܫ̈ܐ. ܐܝܕܐ، ܕܡܝܢܐ ܐܘ ܕܒܛܢܐ ܦܬܝܚ ܥܠܘ ܗܢܐ ܕܡܝܢܐ ܥܠ ܣܝܦܐ ܣܢܬܪ، ܣܝܡ ܗܘܟܐ. ܐܝܕܐ ܗܘܟܝܐ ܠܝܬܢܐ ܬܪܝܨܐ ܡܕܢܢܝ، ܐܝܢܐ ܩܝܐ ܓܕ ܡܝܢܐ، ܓܕ ܛܠܒܝܢܐ ܫܒܩܘܢܐ، ܓܕ ܡܝܢܐ ܠܐ ܬܝܐ ܫܪܘܠܐ، ܝܥܢܝ ܓܕ ܢܦܩܐ ܥܠܝܢܐ ܕܠܐ ܬܝܐ ܫܪܘܠܐ، ܒܣ ܚܘܪ. ܐܚܢܐ ܟܠ ܡܕܐ، ܐܘ ܡܕܐ ܕܟܣܝܡܝܢܐ ܦܬܝܚܐ، ܠܐ ܗܓܡܐ، granskning، ܝܥܢܝ تحقيق ܟܣܝܡܝܢܐ ܐܘ ܡܕܐ ܕܟܠܙܡ ܣܝܡܝܢܐ. ܘܠܐ ܬܡܐ ܕܚܪܢܐ. ܗܢܘ ܟܡܬܪܓܡ ܠܗ ܗܘܟܐ ܗܓܡܐ ܝܐ ܦܠܢ، ܐܢܐ ܗܝܟ ܠܝܬܠܝ ܩܛܪܐ ܦܝܐ، ܟܝܒܐ ܡܕܦܥܝܢܐ ܥܠ ܪܘܚܝܢܐ. ܒܣ ܡܐ ܚܣܪܐ ܚܪܬܐ، ܥܠ شخص ܬܢܝ، ܟܡܝ ܟܣܝܡܝܢܐ ܦܠܚܘܢܐ ܘܦܠܢ ܒܗܘܢ، ܠܐ ܟܢܦܩܝ ܒܘ ܦܬܝܚܐ ܟܬܒܝ، ܠܐ ܟܢܦܩܝ ܒܘ ܦܬܝܚܐ ܡܫܓܠܝ. ܡܬܠܐ، ܐܝܢܐ ܩܝܐ ܫܪܚܝܢܐ ܠܗ، ܩܠܦܝܢܐ ܠܗ ܟܕ ܥܕܐ، ܟܝܬܐ Messenger، ܐܓܪܬܐ ܒܘ Messenger ܕܡܒܪܒܙܐ. ܘܗܬܐ ܠܨܒܪܝܬ ܡܢ ܡܒܪܒܙܐ ܠܗ، ܟܡܢܐ ܩܪܝܐ ܗܬܣܬܐ. ܩܘܪܝܢܐ ܒܘ ܣܘܝܕܐ ܟܕ ܟܬܝܐ. ܝܪܚܬܐ ܟܝܟܐ ܟܐܡܪ 10 000-tals skam för Assyriska riksförbundet. ܝܥܢܝ 10000 ܪܒܘܬܐ ܕܥܝܒܐ ܘܬܪܘܡܝ ܢܟܦܝ ܘܚܘܝܕܐ ܐܬܘܪܝܐ ܕܘ ܣܘܝܕ. Skam för dem som stödjer ett sådana förbundet. ܣܘܝܕܘܝܐ ܓܠܒܐ ܡܛܪܛܪܘܝܐ ܟܐܡܪ ܥܝܒܐ ܥܠܢܟ ܕܟܐ ܣܢܕܝ ܗܘܟܐ ܚܘܝܕܐ ܐܬܘܪܝܐ. ܐܝܕܐ ܟܝܬܐ ܐܠܗܐ ܗܝ om det finns Gud, han vet hur mycket arbete jag har bakom den här erkännande det enda assyriska organisationen. ܥܠܘ ܫܘܠܐ ܕكاليفورنيا ܕܡܘܕܝܘܐ ܝܠܗ ܒܘ ܣܝܦܘܝܐ، ܟܐܡܪ ܐܝܕܐ ܟܝܬܐ ܐܠܗܐ ܗܝ ܟܘܕܥ ܡܩܐ ܐܢ ܗܘܠܝ ܬܥܒܐ ܒܡܘܕܝܢܘܬܐ ܕܗܘܝ ܒܘ ܫܘܠܢܐ. ܘܫܘܠܐ، ܘܫܘܬܐܣܐ ܘorganisation ܝܚܝܕܝܐ ܐܬܘܪܝܐ ܕܣܡܠܗ ܐܘ ܬܥܒܢܐ ܐܢܢܐ. ܘܗܝ ܣܝܦܐ ܣܢܬܪܝܐ ܘܠܐ ܡܕܐ ܚܪܢܐ، ܠܐ ܟܐܡܪܢ ܐܢܐ، ܟܐܡܪ ܣܝܦܐ ܣܢܬܪܝܐ ܘܠܐ ܢܫ̈ܐ ܚܪ̈ܢܐ. ܥܝܒܐ ܥܠ för نعوم فايق's ܚܘܝܕܐ، ܥܠܢܝ ܕܟܡܝ ܛܥܢܝܢܐ ܫܡܐ ܕܘ ܚܘܝܕܐ ܕنعوم فايق، ܘskam för alla som stödjer ett sådana riksförbund. ܥܝܒܐ ܥܠܢܝ ܟܠܝܗܝ ܕܟܐ ܕܥܡܝ ܗܘܟܐ ܚܘܝܕܐ. Bilden som ܚܘܝܕܐ ܦܠܝܓܘܬܐ magasin publicerar har inget med den här erkännandet. ܐܝ ܣܪܛܐ ܕܟܘܒܐ ܚܘܝܕܐ، ܕܠܐ ܟܡܝܢܐ ܠܗ ܚܘܝܕܐ، ܕܡܝܢܐ ܠܗ ܦܠܝܓܘܬܐ، ܗܬܐ ܐܝ ܣܪܛܐ ܕܟܐ ܦܪܣܐ، ܠܝܬܠܗ ܡܕܐ ܥܡܘ ܡܘܕܝܢܘܬܬܐ. ܩܨܕ ܗܪܟܐ ܚܘܝܕܐ ܟܬܘܒܐ ܝܠܗ ܥܠ ܓܢ ܒܝܬ ܨܘܥܐ ܟܡܢܐ ܗܘܟܐ ܟܐ ܩܨܕ، ܝܥܢܝ ܓܢ ܒܝܬ ܨܘܥܐ ܠܝܬܠܗ علاقة ܥܡܝ ܡܘܕܝܢܘܬܐ ܕكاليفورنيا. ܠܐ، ܥܠ ܚܘܕܪܐ ܒكاليفورنيا ܗܝ ܟܐ ܩܨܕ. ܝܥܢܝ، ܐܘ ܚܘܝܕܐ ܡܕܐ ܕܦܗܡܢܐ ܟܬܘܠܗ ܒܬܪ ܕܘ ܫܘܓܠܢܐ ܕܝ ܗܢܐ ܕܗܘܝ، ܚܘܕܪܐ ܫܘܬܐܣܐ ܒكاليفورنيا، ܘܬܡܐ ܠܐ ܡܪܠܗ ܗܢܐ ܒܣ ܣܡܠܗ، ܝܥܢܝ. ܗܝ ܠܐ ܕܟܪܠܗ ܫܡܐ ܕܣܝܦܐ ܣܢܬܪ ܒܟܬܒܬܐ ܕܘ ܚܘܝܕܐ. ܗܢܐ ܝܘ problem. ܗܘܟܐ ܝܘ، ܟܐܡܪ ܩܝ ܠܐ ܕܟܪܠܗ. 10 000 gånger skam till de som stödjer ett sådant hyckleriet. 10000 ܪܒܘܬܐ ܕܥܝܒܐ ܥܠܢܝ ܕܟܐ ܕܦܥܝ ܥܠ ܗܘܟܐ ܡܣܬܒܬܐ ܬܪܬܦܬܘܬܐ. Jag känner så mycket ont, inte för mig, men för Assyriska riksförbundet. ܟܡܢܐ، ܝܥܢܝ، ܠܝܬܠܗ ܓܠܒܐ ܡܥܢܐ، ܒܣ ܟܝܬܐ ܟܡܐ ܡܕܢ̈ܐ، ܐܘܥܕܐ ܕܡܝܢܐ، ܗܢܐ ܐܘܥܕܐ ܩܝܐ ܨܒܪܝܬ ܡܢ ܠܐ ܟܢܦܩ ܟܬܒܠܗ ܐܘ ܡܕܢܐ ܒܘ ܦܬܝܚܐ. ܩܝܐ ܟܡܫܕܪ ܗܘܟܐ Messenger ܠܓܠܒܐ ܫܚܨܬ، ܟܐ ܛܘܪܐ ܗܢܝ، ܐܢܐ ܩܐ ܗܓܡܝ ܠܢܐ، ܠܢܐ، ܠܢܐ. ܩܝܐ. ܐܢܐ ܠܐ ܟܚܘܪܘܠܝ ܡܘ ܚܘܝܕܐ، ܘܡܕܐ ܕܟܐ ܟܬܒ ܥܠ ܐܘ ܚܘܝܕܐ. ܒܣ ܥܡ ܚܒܘܠ، ܥܡ Messenger ܐܘܐ ܬܢܝ، ܒܬܪ ܗܢܐ ܢܫ̈ܐ ܡܫܕܪܐ ܐܠܢܣܬܐ. ܩܝܐ ܠܐ ܟܣܝܡܝܬܘ ܛܝܒܐ ܥܠ ܐܘ ܡܕܢܐ، ܘܩܝܐ ܠܐ ܟܗܢܝܬܘ، ܠܐ ܟܡܫܓܠܝܬܘ ܥܠ ܐܘ ܫܝܘܠܢܐ. ܐܚܢܐ ܒܫܒܬܝܐ ܕܐܘ ܩܪܪܢܐ ܢܦܩ، ܐܘܢܘ ܗܬ ܘܝܢܐ ܒܠܚܘܕܐ ܬܪܝ ܫܩܨܬ ܘܝܢܐ، ܐܝܬ ܬܚܪܙܬܐ ܕܐܢ ܓܠܒܐ ܝܪܝܟܐ ܗܘܐ، ܣܥܐ ܘܦܠܓܐ. ܡܘܚܐ ܠܐܬܝ ܕܘܪܘ ܠܐܬܐ. ܒܣ ܗܢܐ ܡܐ ܫܩܨܬ ܐܢܝ ܕܟܬܘܒܐ ܐܠܝ ܝܢܐ، ܡܠܝܘ ܡܢܘ ܝܥܢܝ ܗܢܘ ܠܐ ܥܒܪ ܒܛܝܒܐ ܕܝ ܫܒܬܬ̈ܐ، ܒܣ ܝܐ ܓܕ ܣܝܡܢܐ ܛܝܒܘ ܐܥܠܗ ܝܐ ܬܚܪܙܬܘ ܐܥܠܗ ܒܬܪ. ܘܒܝ ܬܚܪܙܬܘ ܕܣܡܠܝ ܥܡ ܐܒܪܗܝܡ ܣܒܢ ܒܘ ܬܪܟܝܙܬܐ ܒܘ ܣܪܝܘܣܬܐ، ܡܕܠܢ ܢܘܫܐ ܝܘܠܢܐ، ܡܫܓܠܢ ܐܥܠܗ، ܠܐ ܕܟܪܠܢ ܐܫ ܡܬܓܒܐ ܫܘܬܘܣܐ. حتى ܐܒܪܗܝܡ ܣܒܢ ܐܡܪ، ܬܗܢܝܘܬܐ ܠܐ ܓܒܢܝ ܟܠ ܕܡܫܬܥܠܗ ܕܘܪܘ ܬܡܘ. ܝܥܢܝ، ܟܠ ܡܕܐ ܗܘܝ ܐܠܗ ܟܠܘܙܡ ܡܥܠܩܝܢܐ ܩܘܪܕܝܠܐ ܒܩܕܘܠܐ ܕܦܠܢ ܫܩܨ، ܝܐ ܦܠܢ ܫܘܬܘܣܘ، ܓܠܒܐ ܟܫܝܪܘ ܗܬ ܣܡܠܘܟ ܫܘܓܠܘ. ܐܝ ܗܢܬܐ ܐܘ ܡܢܛܩܢܘ ܕܐܢܐ ܥܝܡ̈ܐ، ܚܘܪܘܢܘ ܡܩܐ ܟܫܝܪܘܢܘ ܬܝ ܗܘܠܝ ܩܘܫܟܦܐ، ܪܚܡܠܝ، ܡܬܪܟܠܐ. ܗܢܘ ܠܐ ܬܝܘ ܫܘܓܠܘ ܓܕܝ. ܗܢܘ activism ܝܘ. ܗܢܘ ܠܐ ܬܝܘ ܫܘܓܠܘ ܕܒܘܚܘܢܘ، ܕ Assyrian Genocide Research Center، ܠܐ ܬܝܘ ܫܘܓܠܐ ܒܣ ܐܘܟܐ activism ܡܫܬܥܐ ܒܪܚܫܐ. ܐܘܢܘ ܒܬܪ ܡܕ ܐܬܝܠܝ ܐܠܝܣܬܐ ܐܘ messenger ܢܘ، ܒܚܪܝܬܘ، ܐܬܝܠܝ ܩܝܘ، ܐܣܝܪܝܐ ܬܒܝܠ ܟܣܝܡܘ ܦܠܢ، ܗܘܝ ܠܓܢܝܢ ܣܬܐ ܫܝܘܠܘ. ܐܢܐ ܩܐ ܐܘ ܡܕܐ ܕܟܘܡܪ، ܥܝܒܘ ܥܠܢܝ ܕܟܘܟܠܢ ܥܡܘܚܘ ܝܘܕܘ. ܥܝܒܘ ܘܗܝܟܠܪܝ ܬܪܬܝ ܦܘܬܘܬܐ ܘܠܐ ܟܘܕܥܢܘ ܡܘܢܐ. ܐܘܟܝ، ܡܫܝܠܝ ܢܫܐ ܝܘܠܢܝ. ܠܐ ܬܝܘ ܥܝܒܘ ܥܠܘ ܫܘܬܘܣܘ ܝܐ ܥܠܘ ܫܩܨ ܕܟܘܡܪ ܐܘܢܘ ܟܘܣܡܢܘ ܒܘܚܘܢܘ ܥܠܘ ܣܝܦܘ، ܒܣ ܒܘܚܘܢܘ ܠܐ ܟܘܣܝܡ. ܟܘܡܪ ܐܘܢܘ ܟܣܡܢܘ ܕܘܟܬܘܪܝܪܐ ܥܠܘ ܣܝܦܘ، ܒܣ ܠܐ ܟܘܚܘܙܝܢܐ ܐܝ ܕܘܟܬܘܪܬܐ. ܚܘܙܝ ܘܝܢܐ، ܡܬܡܢܝ ܘܝܢܐ. ܐܘܢܘ ܐܝ ܓܕܠܝܕܝ ܘܡܗܘܫ ܩܘܠܝܕܝ ܥܡܝܡܐ ܩܡ ܫܬ 7 ܐܫܢ̈ܐ ܟܘܠܐ ܡܚܬܝܢܐ ܣܝܦܘ center ܘܫܝܠܘ ܕܘ ܣܝܦܘ ܘܗܬ ܒܬܪ ܡܕ ܫܘܓܠܘ ܥܡܢܘ ܠܬܠܘܟ، ܕܡܝܢܐ ܐܝܩܪܬܘ ܠܬܠܘܟ، ܢܥܝܡܐ ܠܬܠܘܟ، ܚܝܪܘ ܗܬ، ܓܠܒܐ ܛܘܐ، ܐܝ ܐܡܟܢܬ ܕܝܕܘܟ ܓܠܒܐ ܛܘܬܪܢܐ. ܘܐܘܢܘ، ܝܥܢܝ، ܘܥܘܡܪ ܘܝܢܐ ܘܨܒܪܝ، ܝܥܢܝ، ܟܘܚܘܙܝܢܐ ܐܘ ܓܙܢܐ ܕܢ ܟܘܣܝܡܢܐ ܠܗ ܡܐ ܐܟܕܝܡܝܟܐ ܕܢ ܠܐ ܟܡܝܕܝ مسؤولية، ܐܘܢܘ ܟܡܝܩܪܢܘ ܐܘ ܫܘܓܠܘ ܕܟܘܣܝܡܐ ܬܣܬܐ، ܒܣ ܠܐ ܟܡܟܦܐ، ܠܐ ܬܝܘ ܗܢܘ ܕܪܒܘ ܐܟܕܝܡܝܟܘ ܝܘ، ܐܝܙܘܟ ܗܬܐ ܣܘܡܐ، ܡܕܡ ܢܘܫܐ ܠܐ ܟܘܣܝܡ، ܗܬܐ ܣܘܡܐ، ܠܐ ܟܚܘܪܘ ܡܕܐ ܡܝܢܘܟ، ܒܣ ܒܬܪ ܫܬ 7 ܐܫܢ̈ܐ ܐܝ ܕܘܟܬܘ ܕܟܘܡܘܛܝܢܐ، ܗܘܟܐ، ܝܥܢܝ ܗܬܐ، ܒܡܥܢܐ ܕܘ ܚܒܪܘ ܗܬܐ، ܫܓܝܪ ܡܝ ܦܛܢܐ ܠܐ ܬܝܘ ܬܡܕܐ. ܠܐ ܟܘܣܝܡܐ ܬܡܕܐ. ܒܘܚܘܢܘ ܠܝܬ، ܠܐ ܟܡܝܢܟܦܬ. ܟܬܘܒܘ ܠܐ ܟܢܘܦܩ، ܠܐ ܟܡܝܢܟܦܬ. ܕܘܟܬܘܪܐ ܠܐ ܟܘܣܝܡܬ، ܠܐ ܟܡܝܢܟܦܬ. ܒܣ ܥܠ article ܢܬܝܢܘ ܕܢܚܬ ܒܘܚܘ ܝܘܕܘ، ܠܐ ܕܟܪ ܐܫܡܐ ܕܦܠܢ، ܦܠܢ، ܦܠܢ. ܥܠ ܐܚܢܐ ܠܐ ܣܡܠܢ ܐܘ ܛܝܒܐ ܘܠܐ ܡܠܚܩܠܢ ܒܫܒܬܐ ܣܝܡܝܢܐ ܠܗ، ܐܢܐ ܩܐ ܟܘܠܢ ܟܠܘܙܡ ܡܝܢܟܦܝܢܐ ܥܝܒܘ ܐܥܠܝܢܐ. ܥܝܒܘ ܥܠ ܡܢ ܟܠܘܙܡ ܬܘܒܐ؟ ܢܘܫܐ ܕܟܡܬܓܪ ܒܘ ܫܝܘܠܢܘ؟ ܒܬܪ ܟܘܕܥܝܢܐ ܟܘܠܘܬܡ، ܝܥܢܝ، ܡܠܘܟ، ܐܝ ܕܘܟܬܘܪܐ ܚܣܘ ܐܡܠܐ، ܟܠܘܙܡ ܠܐ ܟܠܒܬ. ܟܘܕܥܝܢܐ ܡܕܘܢܐ ܒܛܝܡܘܢܐ. ܡܝ ܟܘܟܘܬܢ، ܐܝ ܕܪܒܘ ܓܕܘܒܐ ܕܚܫܘܒܘ ܕܐ ܟܠܬܢܝ ܕܟܘܬܠܘܟ، ܐܝ ܡܥܕܪܘܢܘܬܐ ܕܟܘܬܠܘܟ، ܡܝ ܟܘܟܘ ܥܝܫܬ ܕܡܝܢܐ ܗܬ ܒܐܡܪܝܟܐ، ܡܝ ܟܘܟܘ ܥܝܫܬ. ܟܠ ܫܘܬܘܣܘ ܚܪܝܢܘ ܟܠܘܙܡ ܕܘܒܐ ܚܫܘܒܘ. ܐܝ، ܗܘ ܚܫܘܒܘ. ܝܥܢܝ، ܐܝܢܐ ܩܕ ܟܡܕܥܬ ܒܘ ܥܡܘ ܐܘܢܘ ܟܡܬܠܢܘ، ܐܘܢܘ ܟܣܡܢܘ، ܘܟܠܘܙܡ ܕܘܒܝܬ ܠܝ، ܡܥܘܢܝܬ ܠܝ، ܐܝܢܐ ܩܐ ܝܘ ܥܡܘ ܣܬܐ ܟܬܠܗ ܚܩ، ܚܘܪܘ ܓܕܘܒܝܢܐ ܠܘܟ، ܒܣ ܗܬ ܣܬܐ ܗܘ ܚܫܘܒܘ. ܗܘ ܚܫܘܒܘ. ܩܝ ܠܐ ܟܡܩܕܡܬ، ܝܥܢܝ، ܐܘ ܥܝܒܘ ܥܠ ܡܢ ܟܠܘܙܡ. ܒܬܪ ܗܬܐ ܠܐ ܬܝܘ ܐܝܩܡܝܬܘ. ܐܡ ܡܕܘܢܢܝ ܟܠܗ ܠܬܝܡܝ، ܒܘ ܙܒܢܢܘ ܕܗܘܝ ܐܡܪ ܠܝ ܡܪܠܘܟ ܒܓܐ ܕܩܐ ܠܬܢܝ ܕܘ ܚܘܝܘܕܘ ܕܘ ܣܘܝܕ، ܐܘܢܘ ܗܘܝ ܡܗܘܫ ܩܘܠܘ ܒܡܝܠܬ ܦܬܝܚܐ، ܚܘܪ. ܣܝܦܘ center، ܡܕܐ ܕܓܠܒܐ ܒܪܢܝܘ ܛܘܘ ܢܦܩ، ܒܣ فاشل. ܘܡܕܢܘ ܒܘ ܡܝܠ ܟܬܝܒܘ ܝܘ ܒܝܢܝ ܠܝ، ܠܗܢܐ ܗܕܘܡܐ ܩܪܝܒܐ ܠܨܒܪܝ ܥܬܡܢ. ܟܠ ܢܘܫܐ ܩܪܐ ܠܗ ܡܕܘܢܢܝ. ܟܘܒܥ، ܒܚܪܝܬܘ، ܝܥܢܝ ܒܩܠܬܐ ܕܘ ܚܘܝܘܕܘ، ܐܝ ܕܪܒܘ ܟܝܟ ܣܝܦܘ center، ܐܝ ܓܘܝ ܣܥܝܐ، ܟܘܬܒܐ ܡܕܘܢܐ، ܟܠܘܙܡ ܐܘ ܚܘܝܘܕܘ ܬܪܘܝܘ ܡܝܚܠܦܘ ܐܝ ܣܘܚܬܐ ܘܦܠܢ، ܟܠܘܙܡ ܐܘ ܥܡܘ، ܝܥܢܝ ܚܕܘܥܕܘ ܕܟܘܡܪ، ܬܘܒܐ ܫܚܠܘܦܘ. ܒܣ ܗܬ ܗܘܡܐ ܥܡܪܝܩܐ. ܐܘ ܫܘܓܠܝܕܘܟ ܣܝܦܘ ܝܘ. ܡܢ ܫܘܓܠܘ ܟܬܠܘܟ ܒܩܠܬ ܕܐ ܚܘܕܪܟܐ ܬܪܟܐ ܒܣܘܕܪܬܐ ܠܝ ܒܘ ܣܘܝܕ؟ ܝܥܢܝ ܡܢ ܝܘ؟ ܘܒܚܪܝܬܘ ܦܗܝܡܝܢܐ ܡܢ ܝܘ. ܝܘܡܘ ܗܬ ܣܬܐ ܣܘܗܕܘ ܗܬ، ܐܬܪܝܬܐ ܝܢܐ ܫܡܝܥܝܢܐ ܒܐܕܢܘܬܝܢܐ ܐܘ طلب ܕܗܘܝ، ܐܝܢܐ ܩܕ ܟܬܒܐ ܙܒܢܘ ܟܠ ܚܕ ܟܘܬܒܐ ܪܦܘܪ ܒܚܩ ܕܘ ܚܘܝܘܕܘ، ܘܟܘܠܗ ܡܠܝܘ ܕܘܓܠܐ، ܗܢ ܣܬܐ ܐܬܝ ܐܡܪ ܐܘܢܘ ܐܘ ܚܘܝܘܕܘ ܬܪܘܝܘ ܕܘ ܣܘܝܕ ܟܠܘܙܡ ܦܘܬܚ ܠܝ ܕܪܒܘ، ܕܘܬܝܢܘ، ܣܡܢܘ ܬܪܓܘܡܐ، ܟܘܪܚܢܘ ܒܘ ܣܘܝܕ، ܒܝܢ ܕܐ ܚܘܕܪܐ. ܐܘܟܝ، ܓܠܒܐ ܫܦܝܪܘ. ܠܝܢܐ ܐܪܫܝܘ ܥܒܝܪܬ، ܡܘܦܩܠܘܟ ܡܕܐ ܚܬܘ ܠܓܢܕܘܬܐ ܕܡܚܟܬ ܠܗ؟ ܠܝܬ. ܡܢ ܓܡܚܟܬ؟ ܘܝܥܢܝ ܐܝܢܐ ܩܕ ܠܐ ܗܘܐ ܠܘܟ ܡܕܐ ܚܬܘ، ܐܘ ܟܪܘܟܝܕܘܟ ܘܬܚܟܝܝܕܘܟ ܠܓܢ ܡܢ ܝܘ، ܟܘܪܚܢܘ، ܡܠܡܢܘ ܟܠܘܬܝܘ. ܘܐܝܢܐ ܩܐ ܕܠܦܘܬ ܚܝܠܝ ܕܪܒܘ، ܐܘܢܣ ܕܐ ܟܟܘܬܒܢܘ ܟܬܒܬܘ ܥܠ ܐܘ ܚܝܘܕܘ ܐܬܘܪܝܘ، ܟܡܘܦܩܢܘ ܒܡܢ ܟܝܬܘ. ܐܘܦ ܐܘܢܘ ܐܝܕܢ، ܐܚܢܐ ܠܬܢܐ ܣܗܡܘ ܒܚܣܪܝܘ ܦܝܘ. ܐܚܢܐ ܟܘܣܝܡܝܢܐ ܬܚܪܣܝܘܬܐ ܥܠ ܐܘ ܩܛܪܘ ܕܟܝܬܘ ܒܓܘ ܕܘ ܙܘܥܘ ܐܬܘܪܝܘ. ܐܬܢ ܐܗܐ ܕܘܡܐ ܕܘ ܚܝܘܕܘ ܣܬܐ، ܐܬܢ ܐܬܟܬܢܐ ܡܩܒܠ ܣܬܐ. ܐܬܟܬ ܘܝܢܐ ܡܩܒܠ ܩܐ ܐܬܐ ܙܒܢܘ ܒܣܝܪܝܐ ܬܒܐ ܙܬܪ ܡܘ ܚܝܘܕܘ ܐܬܘܪܝܘ ܣܬܐ. ܐܚܢܐ ܠܬܢܐ ܚܣܪܐ، ܐܚܢܐ platform ܢܐ. ܒܣ ܐܟܐ ܟܒܥܬ ܡܫܡܥܬ ܠܢ، ܣܝܡܐ ܬܘܚܐ chantage، ܝܥܢܝ utpressning، ܕܡܬ ܕܠܐ ܣܝܡܝ ܗܘܚܐ ܐܘܢܣ ܕܐ ܟܟܘܬܒܢܘ، ܐܘܦ ܐܘܢܘ ܟܬܒ ܡܢ ܕܟܘܬܒܝܢܘ ܚܣܡ. ܡܐ ܐܘܢܘ ܡܟܚܘܪܘ ܠܝ ܡܘ ܚܝܘܕܘ ܐܬܘܪܝܘ. ܟܬܠܗ عيب ܘܥܪܬ، ܠܐ ܒܣ ܒܟܬܒܬܘ ܣܝܡܬ. ܙܘܚ ܡܫܟܝ ܠܘ police، ܙܘܚ ܡܫܟܝ ܠܝ دولة، ܙܘܚ ܡܫܟܝ ܠܝ دائرة ܕܟܘܒܘܝ ܡܥܕܪܢܘܬܘ. ܠܐ ܥܕܬܘܬܐ، ܠܐ ܥܡܘ. ܡܫܟܝ ܡܢ ܕܟܘܣܝܡܬ ܣܡ. ܒܣ ܗܘܚܐ فتنة فسادية ܠܐ ܣܝܡܝܬܘ. ܗܘܚܐ فتنة فسادية ܡܐ ܫܩܨܬ. ܟܡܝ ܐܚܢܐ ܡܬܠܘܢܐ ܕܓܒܐ ܫܘܬܘܣܐ ܘܫܝܘܠܘ ܡܩܕܫܘܚ ܕܘ ܣܝܦܘ، ܠܐ ܣܝܡܬ. ܒܬܪ، ܐܝܢܐ ܩܕ ܡܠܝܡܝܢܐ ܠܗ، ܐܘ ܫܝܘܠܘ ܕܘ ܣܝܦܘ، ܡܩܝܣ ܪܚܫܘܢܘܝܘ ܒܝܢ ܕܘ ܥܡܐ ܐܝܕܢ، ܡܩܝܣ ܪܚܫܐ ܟܘ ܡܣܠܡ ܪܘܚܐ. ܝܥܢܝ، ܐܝܢܐ ܩܕ ܚܝܪܝܢܐ، ܗܟܐ ܟܘܡܪ ܐܘ ܨܒܪܝ عيبܘ، ܐܘ عيبܘ ܪܒܘ، ܥܠ ܐܘ إنسان ܟܘ ܣܘܝܡ ܦܠܚܘܢܘ ܟܘܡܪ ܥܠ ܐܘ ܣܝܦܘ، ܥܠ ܣܘܗܕܐ ܕܘ ܣܝܦܘ، ܘܕܠܐ ܟܘ ܣܘܝܡ ܠܟܡܐ ܡܛܝܠܗ ܠܕܘܟܬܝܘ. ܐܘ عيبܘ ܟܠܘܙܡ ܚܘܝܪ ܒܪܘܚܐ، ܘܢܐ ܩܚܪܬܘ ܣܘܝܡ ܐܘ ܚܫܘܒܐ ܐܘ عيبܘ ܡܝܡܢܝܘ. ܟܚܘܬܡܢܘ ܠܗ، ܗܟܐ ܐܘ ܡܝܕܢܐ ܕܘ ܥܕܘ ܕܟܘܡܪܢܘ ܠܗ، ܡܝܕܐ ܚܕܬܘܝܘ، ܙܛܢ ܐܝ ܬܚܪܣܬܘ ܕܡܐ ܩܡ 6 ܫܢ̈ܐ. ܒܘ ܬܘܪܓܘܡܘ ܕܣܡ ܠܝ ܠܝ ܣܘܚܬܘ ܕܣܝܦܘ center تقريبا ܐ ܡܝܕܘܢܢܝ ܟܘܡܪܢܢܐ. ܠܐ ܬܝܘ ܡܝܕܐ ܕܐܘ ܥܕܘ. ܡܝܘܝܢܢܐ ܒܝܢ ܚܕܘܕܐ، ܠܓܢ ܬܘܒܐ ܐܘ ܦܠܚܘܢܘ، ܒܫܘܝܘܬܘ، ܛܒܬܘ، ܗܠܘܝܘ. ܟܦܪܣܝܢܐ ܐܝ ܬܚܪܣܬܬܐ ܚܠܘ ܚܕܬܘ، ܐܘ ܥܡܘ ܛܪܚܘܙܐ ܡܢ ܡܪܠܝ. ܩܝܘ ܚܛܪܙ ܡܢܟ ܕܟܬܘܝܢܐ ܒܝ ܣܘܚܬܘ ܕܣܝܦܘ center ܐܝܢܐ ܩܝܘ، ܘܚܕ ܡܢܗ ܐܘ ܥܕܘ ܠܝܬ ܒܚܠܘ. ܠܝܬ ܣܝܦܘ center ܣܬܐ ܠܝܬܘ. ܠܝܟܘ ܐܙܢ. ܚܕ ܡܢܗ ܩܝܠ ܡܪܠܗ، ܗܬ ܠܐ ܣܡ ܠܘܟ ܐܝ ܕܦܘ، ܗܬ ܠܐ ܡܥܒܪ ܠܘܟ ܐܘ database ܕܘܟ. ܝܥܢܝ ܐܘܢܘ ܟܬܘܝ ܠܝ سلاح ܒܝܕܝ غلبة ܩܘܝܘ، 15000 ܡܝܠܬ. ܡܥܒܪ ܠܝ ܒܘ ܕܦܘ ܕܣܝܦܘ center، ܡܝܬܡܘ ܡܫܕܪܝ ܗܘܐ ܐ ܡܝܠܬ، ܐܘ ܦܠܚܘܢܘ ܕܣܝܦܘ center ܗܟܐ شهير، ܥܠ ܐܘ ܕܪܒܘ، ܕܘ ܡܝܕܢܐ ܕܡܒܪܒܙܝ ܗܘܐ ܢܘ ܦܠܚܘܢܐ ܕܡܝܣܡܐ. ܩܝܘ ܚܕ ܡܢܝ ܠܐ ܣܡ ܠܗ ܚܛܪܙ ܐܝܢܐ ܩܝܘ. ܗܢܘ ܕܟܡܐ ܕܟܬܘܒܐ ܝܠܗ ܒܘ Facebook ܝܘ ܡܐܘ ܐܘܚܐ ܡܚܪܬܫ ܠܗ ܟܘܡܪ ܠܡܢ ܡܥܒܪ ܠܗ ܕܟܪܢ ܐܝܓܘ ܠܘ ܚܝܘܕܘ ܕܐܘܪܘܦܐ ܒܬܪ 1005 ܡܐܘܐ. ܐܘ ܚܝܘܕܘ ܕܐܘܪܘܦܐ، ܟܘܒܠܘܟ ܟܠܘܬ ܠܓܢ ܕܙܘܚ ܥܒܪܬ ܚܘܙܬ ܡܢ ܦܠܚܘܢܘ ܟܘܣܝܡܝ. ܐܘ ܚܝܘܕܘ ܕܐܘܪܘܦܐ، ܠܐ ܬܝܘ ܩܠܥܘ ܕܢܘܫܐ ܕܠܟ ܥܘܒܪ ܠܗ، ܢܟ ܡܬܡܢܢ ܙܝܠܗ ܙܘܝܪ ܠܗ. ܘܠܐ ܬܝܘ ܡܝܕܐ ܐܢܬܝܟܐ ܣܬܐ، غلبة ܕܟܘܐ، ܝܥܢܝ ܐܘ ܦܪܠܡܢ، ܐܝܢܐ ܩܝܘ ܦܪܠܡܢ ܐܘ ܚܝܠܐ ܕܣܬܐ ܒܘܪܩܘ، ܪܡܙܘܢܘܝܘ، ܐܕܝܘܡ ܣܬܐ ܒܘܪܩܘ. ܐܘ ܥܕܘ ܟܝܟܐ ܙܕܝܘ، ܒܣ ܐܝܢܐ ܩܝܘ ܒܚܕܘܢܐ ܩܐ ܪܡܙܘܢܘܝܘ. ܝܥܢܝ، ܐܕܝܘܡ ܣܬܐ، ܝܥܢܝ، ܐܘ ܐܝ ܩܘܝܘܬܐ ܕܐ، ܐܝ ܚܝܠܐ ܕܐ ܟܬܝܘ ܒܘ ܗܢܘ، ܒܘ ܡܘܡܘܢܘ، ܒܕܪܘܓܐ، ܒܡܣܐܝܠܢܝ، ܒܣ ܚܕ ܗܢܘ platform سياسي، ܬܡ ܡܕܐ ܚܝܠܘ ܠܬܠܗ، ܝܥܢܝ، ܚܕܝ ܥܕܐ. ܒܬܪ، ܝܥܢܝ، ܐܫܡܘ، ܟܝܟܐ أسلوب، ܝܥܢܝ، ܗܘܚܐ ܓܘܒܘ ܡܝܐ، ܡܢܝܘ ܐܘ ܓܘܒܘ ܘܡܢܝܘ ܐܡ ܡܝܐ، ܘܥܡܢܘ ܝܘ ܕܟܘ ܡܥܫ، ܐ ܓܒܐ ܐ ܫܘܬܘܣܢܝ ܟܘܒܠܗ ܡܥܕܪܢܘܬܘ، ܘܥܡܢܘ ܝܘ ܐܘ ܓܘܒܘ. ܠܐ ܬܝܘ ܚܕ شخص ܕܐܡܪܘܢܘ ܓܘܒܘܢܘ ܟܫܘܬܐ ܕܡܝܢܝ ܡܝܐ. ܝܥܢܝ، ܐܫܡܘ ܛܪܡܫܝܠ ܒܪܘܚܐ، ܐܝ ܕܪܒܘ ܐܙܠܗ ܠܬܡܘ، ܐ شخص. ܐܝ ܕܪܒܘ ܐܙܠܗ ܠܬܡܘ. ܥܠ ܐܝܢܐ ܕܪܒܘ ܐܙܠܗ. ܝܥܢܝ، ܠܟܘ ܒܥܢܘ ܣܡܢܘ ܐܘ ܫܝܘܠܢܘ ܦܪܨܘܦܘܝܘ، ܐܘܢܘ، ܗܢܘ، ܗܢܘ. ܐܘܢܘ ܐܘ ܦܪܘܒܠܡܐ ܝܕܝ، ܥܠ ܫܘܝܘܬܘ ܕܐ ܓܒܐ، ܕܐ ܫܘܬܘܣܐ، ܦܝܢܐ ܫܘܝܘܬܘ ܟܠܘܙܘܡ ܦܠܚܝܢܐ. ܐܘܟܝ، ܥܠ ܫܘܝܘܬܘ ܕܡܪܠܘܟ ܥܕܘ ܟܝܬܘ.